ະບາຍດີ ສະຫວັດດີຄັບຜົມ. Hello everyone. Yeah, just about to go home after join my daughter for her kid first birthday. Yeah. Now time to go home. I mean, the party is a limit time, you know that, yeah. ກະຈະກັບບ້ານນະຄັບ ຫຼັງຈາກມາຮ່ວມງານຂອງຫຼານ 1 year ແລະ ຄົບຮອບວັນເກີດປີໜຶ່ງນະ ເສັດສິ້ນແລ້ວກໍຈະກັບບ້ານ ເພາະວ່າເຂົາມີ ຢູ່ອາເມລິກາເຂົາມີ limit time ນະ ຈະເປັນເວລາ ໄມ່ເໝືອນບ້ານເຮົານະ ເຂົາຈະບົ່ງເວລາເລີຍ ເລີ່ມກີ່ໂມງ ຈົບກີ່ໂມງ ເຂົາຈະບອກເລີຍນະ. ກະເຖິງເວລາກັບບ້ານແລ້ວພີ່ນ້ອງເນາະ ຫຼັງຈາກມາຮ່ວມງານຫຼານ ລູກຂອງລູກສາວຫຼ້າເນາະ ກະຄົບຮອບປີໜຶ່ງ ເພາະວ່າວັນເກີດຢູ່ອາເມລິກາປີໜຶ່ງນີ້ ເຂົາເຈົ້າຖືກັນຫຼາຍເນາະ ເຂົາເຈົ້າກໍເຮັດວັນເກີດໃຫ້ກັນ ເຖິງວ່າເດັກນ້ອຍຊິບໍ່ຮູ້ຈັກຄວາມເທື່ອເນາະ ແຕ່ວ່າຢູ່ອາເມລິກາເຂົາກໍເຮັດໄດ້ທຸກປີຫັ້ນລະເນາະ ກະບໍ່ວ່າຢູ່ໃສ ກະຢູ່ປະເທດລາວກໍເຮັດຊຸປີຄືກັນ ຂ້າພະເຈົ້າກະເຂົ້າໃຈດີ ກໍເປັນອັນນ່າ Father Day weekend ແດ່ເນາະ ວັນພໍ່ ມື້ນີ້ກະເປັນມື້ພັກ ແລ້ວກະເປັນ Father Day weekend ກະບໍ່ຈັກຊິໄປໃສເນາະ ເພາະວ່າຢູ່ Houston ນີ້ກະມີຜູ້ເສຍຊີວິດ ແລ້ວມື້ອື່ນກໍຊິມີການສົ່ງສະການກັນເນາະ ກະປະມານນີ້ ເປັນຈັ່ງໃດກະຕິດຕາມກັນໄປເດີພີ່ນ້ອງເນາະ ກະມີໂອກາດຖ່າຍວິດີໂອໄດ້ສ່ຳໃດກະຖ່າຍພີ່ນ້ອງເບິ່ງ ແລ້ວແຕ່ກາລະໂອກາດ ແລ້ວແຕ່ເວລາເນາະ ເພາະວ່າຂ້າພະເຈົ້າກໍບໍ່ໄດ້ໄປເລາະຫຼາຍ ໝາຍຄວາມວ່າ ມື້ນີ້ກໍມີປີໃໝ່ ປີໃໝ່ລາວເນາະ ກໍເຖິງເດືອນ 6 ແລ້ວ ກໍຍັງມີປີໃໝ່ລາວເນາະ ມື້ນີ້ນີ້ປີໃໝ່ລາວນີ້ຊິຢູ່ລັດອິນດຽນນາເດີພີ່ນ້ອງເດີ ປະມານຍັງສາມປີໃໝ່ລາວທີ່ສະຫຼອງກັນເນາະ ມື້ນີ້ຢູ່ລັດອິນດຽນນາ ຕອນນີ້ກໍເປັນເດືອນ 6 ແລ້ວ ແຕ່ວ່າປີໃໝ່ລາວຍັງສະຫຼອງກັນຢູ່ ແລ້ວກໍຊິມີຢູ່ຄາລິຟໍເນຍນຳເນາະ ຫາກຢູ່ເມືອງອື່ນເນາະ ແລ້ວສຸດທ້າຍກໍຊິໄປຮອດແຖວມິນນິໂຊຕາເນາະ ວໍຊິງຕັນ ດີຊີ ກ່ອນ ແລ້ວກໍມິນນິໂຊຕາ ຫຼືປະມານສາມສີ່ປີໃໝ່ຂອງລາວທີ່ສະຫຼອງກັນຢູ່ປະເທດສະຫະລັດອາເມລິກາເນາະ ກໍປະມານນີ້. ກະທີ່ທ່ານເຫັນຢູ່ນັ້ນກໍແມ່ນອາພາດເມັນເດີພີ່ນ້ອງເດີ ອາພາດເມັນກະຄວາມລາວກໍຊື່ຈັ່ງໃດບໍ່ເນາະ ກະເຮືອນຫ້ອງແຖວຊະໄປ ແຕ່ຂອງເຂົາມັນເປັນແບບສະວິດເລີຍ ອາພາດເມັນນີ້ນະເນາະ ເດືອນໜຶ່ງປະມານ 1000 ກວ່າໂດລາເດີພີ່ນ້ອງເດີ ປະມານ 1000 ໂດລາ ແບບນີ້ເນາະ ເດືອນໜຶ່ງ 1000 ກວ່າໂດລາ. ກະຊິເຂົ້າໄປທາງດ່ວນ ທາງດ່ວນກໍແມ່ນອັນນ່າ ຟຣີເວເນາະ ຫຼືວ່າເອັກສະເປຣສເວ ແບບບ້ານລາວເຮົາເອີ້ນເນາະ. ເພາະວ່າມື້ນີ້ກະອາກາດກໍຮ້ອນແດ່ ແລ້ວກະພາຕີ້ກະມີການອາບນ້ຳເນາະ ແຕ່ວ່າຂ້າພະເຈົ້າບໍ່ໄດ້ຖ່າຍ ເພາະວ່າລູກເຂີຍວ່າບໍ່ຢາກໃຫ້ຖ່າຍ ກໍແມ່ນຄວາມລູກເຂີຍ ເພາະວ່າການໃສ່ຊຸດອາບນ້ຳ ບໍ່ວ່າເດັກນ້ອຍຜູ້ໃຫຍ່ເນາະ ກໍເປັນແບບ private ແບບສ່ວນໂຕ. ຖ້າວ່າຢູ່ທະລອກທະເລນີ້ກໍຖ່າຍໄດ້ຢູ່ ກໍບໍ່ມີບັນຫາຫຍັງເນາະ. ນີ້ກໍເປັນເວລາ 4 ໂມງແລງ ກໍປາຕີ້ກໍເລີ່ມມາ ເລີ່ມ 12 ໂມງ ກໍຄືຂ້າພະເຈົ້າໄດ້ເວົ້າໄປ ປະມານ 4-5 ໂມງ ເຂົາເຈົ້າກໍເລີກກັນແລ້ວ. ກໍເຂົາເຈົ້າ limit time ເນາະ ຈຳກັດເວລາ ຄວາມລາວເອີ້ນເນາະ ເຂົາເຈົ້າຈະບົ່ງເວລາເລີຍວ່າຈາກ 12 ໂມງຫາ 4 ໂມງເນາະ 4 ໂມງແລ້ວກໍໝູ່ຄູ່ກໍຄອບເມືອເນາະ ເຂົາເຈົ້າຖືເປັນຫຼັກຊັ້ນຢູ່ອາເມລິກາ. ຖ້າວ່າຢູ່ລາວ ຢູ່ໄທ ຫຼືວ່າຢູ່ປະເທດອື່ນ ກໍຈະມ່ວນກັນເບິດມື້ ຜູ້ໃຫຍ່ກໍຊິເມົາເນາະ ເພາະວ່າຢູ່ອາເມລິກາເຂົາເຈົ້າເຮັດເປັນລະບຽບອີ່ຫຼີພີ່ນ້ອງເດີ. ກໍມີເບຍກິນ ມີເຫຼົ້າກິນກໍມີເນາະ ແຕ່ວ່າທຳມະດາເລີຍ ເຮັດໃຫ້ເດັກນ້ອຍເນາະ ເຂົາເຈົ້າກໍເຮັດໃຫ້ເດັກນ້ອຍ ກໍມີເບຍມີເຫຼົ້າກິນຢູ່ ແຕ່ຫຼັງເຮືອນນີ້ບໍ່ມີເດ້ ຢູ່ອາເມລິການີ້ ຫຼັງເຮືອນຖ້າວ່າໃຫ້ເດັກນ້ອຍ ເຮັດໃຫ້ເດັກນ້ອຍ ຊິບໍ່ມີເບຍມີເຫຼົ້າເນາະ ຫຼັງເຮືອນແລ້ວແຕ່ໃຜແຕ່ມັນ. ອາກາດມື້ນີ້ປະມານ 80-90 ແລ້ວ. ວ້າວ ເບິ່ງພີ່ນ້ອງ 95 ແລ້ວມື້ນີ້ເດ້ 95 ຟາເຣນໄຮ ຄິດເອົາ ປະມານ 30-40 ພຸ້ນເດ້ນີ້ ກາຍຊ້ຳເນາະ ຮ້ອນຫຼາຍ. ຂ້າພະເຈົ້າກໍບໍ່ຈື່ປານໃດວ່າມັນລື່ນເທົ່າໃດ. ມື້ນີ້ 95 ດີກຣີຟາເຣນໄຮ. The weather in Houston right now is 95 degree Fahrenheit. ກໍຟັງເພງເຢັນໆໄປກໍໄຄແດ່. ກໍແມ່ນທາງດ່ວນນະພີ່ນ້ອງເດີ ທາງສູງເດີ ເພາະວ່າຟຣີເວຢູ່ເມືອງ Houston ນີ້ມັນຊິມີຫຼາຍຊັ້ນເນາະ. ກໍດຽວນີ້ເຮັດຄລິບນີ້ກໍ ຫຼັງຈາກປີໃໝ່ລາວມານີ້ກໍຄົນກໍເຂົ້າບໍ່ເບິ່ງຫຼາຍປານໃດເນາະ. ກໍບໍ່ຄືວ່າເຮັດປີໃໝ່ລາວ ຂ້າພະເຈົ້າໄປເລາະຖ່າຍກໍສອງສາມປີໃໝ່ລາວເນາະ ແຕ່ວ່າປີນີ້ບໍ່ໄດ້ໄປຫຼາຍຄືປີກ່ອນ. ປີກ່ອນກໍໄປຫ້າຫົກລັດເນາະ ແລ້ວປີນີ້ກໍມາທຳຄລິບອ້ອມແອ້ມແຖວເມືອງ Houston ລັດ Texas ນີ້ລະ. ກະຄົນກໍບໍ່ໄດ້ເຂົ້າມາເບິ່ງຫຼາຍປານໃດເນາະ. ກະບໍ່ທໍ້ດອກພີ່ນ້ອງ ກໍສູ້ໄປ. ກະມີ FC ທັງປະເທດໄທເນາະ ສ່ວນຫຼາຍຊຸມື້ນີ້ກະ FC ທັງປະເທດໄທສ່ວນຫຼາຍກະຕິດຕາມກັນມາຢູ່ເນາະ. ກະບໍ່ຕິກະ FC ທັງຢູ່ຕ່າງປະເທດເນາະ ກະຕິດຕາມເນາະ. ກະບາງຄົນກະຫາຍໜ້າຫາຍຕາໄປ ເພາະວ່າກະບໍ່ຮູ້ວ່າເປັນຫຍັງ ກະຕາມສະພາບການເນາະ. ຂ້າພະເຈົ້າບໍ່ໄດ້ອອກໄປເຮັດຄລິບໃຫຍ່ ກະໄດ້ເອົາຊອດຄລິບມາລົງຫຼາຍເນາະ. ຫຼາຍຄົນກະຖາມຂ້າພະເຈົ້າມາວ່າ ອ້າວ ເຊົາລົງຄລິບແລ້ວບໍ່? ເຊົາໄປຖ່າຍຄລິບແລ້ວບໍ່ເນາະ? ສ່ວນຫຼາຍ FC ທາງຝັ່ງໄທລະຖາມມາວ່າ ສາມສີ່ຫ້າຄົນເນາະ ພີ່ ຫຼືວ່າຄຸນ ທຳໄມໄມ່ລົງຄລິບອີກນະ? ຄືເວົ້າໄປຫັ້ນລະ ໄປຫຼາຍກະໄປເລາະແຕ່ລະລັດຫຼາຍນີ້ກະເມື່ອຍເດ້ພີ່ນ້ອງເດ້ເນາະ ການໃຊ້ຈ່າຍແດ່ ເພາະວ່ານ້ຳມັນນີ້ກະເນາະ ສິ່ງຂອງທຸກສິ່ງທຸກຢ່າງກະລາຄາກະຂຶ້ນ ບໍ່ວ່າອາຫານການກິນເນາະ ໄປທຳຄລິບຫັ້ນຄົນກະເບິ່ງຫຼາຍຢູ່ ແຕ່ບໍ່ໄດ້ກຸ້ມຄ່າພີ່ນ້ອງເດີ ບໍ່ໄດ້ກຸ້ມຄ່າ ຖ້າໄປໄກຫຼາຍບໍ່ໄດ້ກຸ້ມຄ່າເນາະ ບໍ່ຄືຊ່ອງໃຫຍ່ເຂົາເຈົ້າເດ້ ຊ່ອງໃຫຍ່ເຂົາເຈົ້າຄົນເບິ່ງເປັນແສນເປັນແສນເນາະ ແຕ່ລະຄລິບ ແຕ່ລະຄລິບ ຄົນຕິດຕາມກະເປັນແສນເປັນແສນ ເຂົາເຈົ້າກະຢູ່ລອດແທ້ເດ້ເນາະ ເນາະ. Yeah, left lane close at Beltway 8, major accident. Yeah. ອັນນີ້ແມ່ນຖະໜົນ 45 ຕໍ່ໄປກະໄປຕໍ່ໃສ່ Beltway 8 ເນາະ ຖະໜົນສ້າງໃໝ່ ເຂົາເຈົ້າມີປ້າຍໃຫ້ວ່າມີ major accident ຢູ່ Beltway 8 ເຮົາກະອອກນີ້ ນີ້ ອອກນີ້. ເພາະວ່າຢູ່ອາເມລິການີ້ ຄັນວ່າມີອຸບັດຕິເຫດເນາະ ເຂົາເຈົ້າຊິມີປ້າຍບອກ ຫຼືວ່າເຂົາເຈົ້າຊິສົ່ງມາທາງໂທລະສັບເດີພີ່ນ້ອງເດີ ເຂົາເຈົ້າກະເຮັດຊັ້ນລະ. ຖ້າວ່າເຮົາເດີນທາງເນາະ ຖ້າວ່າມີເຫດບັງເອີນຢູ່ທາງໜ້າເນາະ ລົດຕິດບໍ່ເອີຍ ອຸບັດຕິເຫດບໍ່ເອີຍເນາະ ຫຼືວ່າປິດທາງບໍ່ເອີຍຊີ້ ເຂົາເຈົ້າກະບອກເລີຍເດ້ພີ່ນ້ອງເດ້. ສ່ວນຫຼາຍກະບອກມາທາງໂທລະສັບນີ້ລະ ເຂົາເຈົ້າຮູ້ ເຂົາເຈົ້າໄວ ໄວ ລະບົບເຂົາເຈົ້າໄວຫຼາຍເນາະ. ວັນນີ້ເຮົາຮູ້ວ່າມີ accident ຢູ່ Beltway 8 ເນາະ ວັນນີ້ເຮົາກະຊິອອກໄປ ເຮົາບໍ່ໄປທາງດ່ວນ ເຮົາຊິໄປທາງນ້ອຍ. ເຮົາຮູ້ວ່າມີອຸບັດຕິເຫດຂ້າງໜ້າ ແຕ່ວ່າລົດກະຄືວ່າໄປໄວເຕີບ ແຕ່ວ່າຫຼຽວໄປກະເຫັນລົດອັນນ່າ ລົດສິກໂນເນາະ ກະຊິອອກໄປທາງນ້ອຍພີ່ນ້ອງ. ກະຮູ້ຢູ່ດອກພີ່ນ້ອງ ເພາະວ່າຂ້າພະເຈົ້າກະຢູ່ Houston ນີ້ກະ 40 ກວ່າປີແລ້ວເນາະ ກະແຖວນີ້ກະທ່ຽວເກືອບຊຸມື້ ແຕ່ບ່ອນບໍ່ໄດ້ໄປກະຮູ້ຢູ່ ບ່ອນບໍ່ໄດ້ໄປກະຮູ້ຢູ່ ເພາະວ່າແຜ່ນດິນ Texas ນີ້ມັນກວ້າງຫຼາຍ ເພາະວ່າຕາມ Google ບອກນີ້ ລັດທີ່ມີແຜ່ນດິນຫຼາຍແມ່ນ Alaska ເພິ່ນວ່າຊັ້ນທີສອງມາແມ່ນ Texas ແຕ່ວ່າ Alaska ເພິ່ນໄລ່ເປັນດອນເຂົ້າມາເລີຍເນາະ ດອນຕ່າງໆນີ້ເຂົາເຈົ້າໄລ່ເຂົ້າມາ ເກາະຕ່າງໆເນາະ ແຕ່ວ່າ Texas ນີ້ເຂົາເຈົ້າຊິສຸດຢູ່ທະເລເລີຍເນາະ ທາງໃຕ້ກະຊິສຸດຢູ່ທະເລເລີຍ. ເຮົາຊິໄປທາງລັດ ເຮົາບໍ່ໄປ Beltway 8 ເຮົາຊິອອກ Greenspoint Mall. ທີ່ທ່ານເຫັນຢູ່ກະແມ່ນອັນນ່າ shopping mall ພີ່ນ້ອງເດີ ຢູ່ເຂດ ເຂົາເອີ້ນເຂດ Greenspoint ເນາະ. ານ ຫຼຽວໄປແມ່ນລົດບັສເນາະ. ລົດບັສນີ້ ຮິວສຕັນ ລັດເທັກຊັສເນາະ ຈະແລ່ນຕະຫຼອດ 24 ຊົ່ວໂມງ. ຂ້າພະເຈົ້າກໍບໍ່ເຊື່ອໃດ໋ ຂ້າພະເຈົ້າກໍໄປຖາມຮຽບຮ້ອຍແລ້ວເນາະ. ລົດບັສຢູ່ຮິວສຕັນນີ້ ເຂົາເຈົ້າຊິແລ່ນ 24 ຊົ່ວໂມງ. ເພາະວ່າວຽກງານຢູ່ອາເມລິການີ້ ເຂົາເຈົ້າເຮັດຕະຫຼອດສາມຊີບເນາະ ໝາຍວ່າຕະຫຼອດ 24 ຊົ່ວໂມງ ຫຼັງບໍລິສັດເນາະ. ຫຼາຍສິ່ງຫຼາຍຢ່າງກໍປ່ຽນແປງເດ້ນີ້ ເຫັນບໍ່? ໄປເມືອງລາວກັບມາ ອາພາດເມັນໂຕນີ້ລຽບຮ້ອຍ ລຽບຮ້ອຍແລ້ວ. ເຂົາຂຽນ ແມ່ນກໍ Summit at Renaissance Park. ໂອເຄ ເຫັນບໍ່? ຂ້າພະເຈົ້າເມືອລາວປີເມື່ອກີ້ນີ້ ເຂົາເຈົ້າກຳລັງເລີ່ມສ້າງ ໄປຢູ່ລາວ 6 ເດືອນ ກັບມາລຽບຮ້ອຍລະ. ແຖວນີ້ນະ ເຂົາເຈົ້າໄວເດ້ພີ່ນ້ອງເອີຍ ອາເມລິການີ້ ເຂົາເຈົ້າເຮັດຫຍັງໄວຂະໜາດ. ບໍ່ແມ່ນວ່າຊິເປັນປີເດ້ ແຕ່ວ່າການກໍ່ສ້າງໃຫຍ່ກໍຮອດຢູ່ປີໜຶ່ງເນາະ ແບບອາຄານໃຫຍ່ ແຕ່ວ່າເຂົາເຈົ້ານີ້ໄວຫຼາຍ. ເປັນຫຍັງໄວ? ເພາະວ່າເຄື່ອງມືເຂົາເຈົ້າຄົບ ແບບເຮັດຖະໜົນທາງນີ້ລະເນາະ. ທີ່ທ່ານເຫັນນັ້ນກໍແມ່ນຟຣີເວ ເຮົາຢູ່ແມ່ນຢູ່ຟີເດີ ຊິມີໄຟແດງ ແຕ່ວ່າຂຶ້ນໄປເທິງພຸ້ນລະຊິບໍ່ມີໄຟແດງ ກໍຊິເປັນທາງດ່ວນ ເອັກສະເພຣສເວເນາະ. ກະເປັນມື້ພັກເນາະ ກະເປັນວັນພໍ່ ມື້ອື່ນແມ່ນວັນພໍ່ແລ້ວ Father Days. ກະມື້ນີ້ກະຮ້ອນຫຼາຍ ກະຊິໄປພັກຜ່ອນ ກະຊິໄປຕອບ FC ທາງຢູທູບເນາະ. ຄັນປະໄວ້ມື້ໜຶ່ງນີ້ ກັບຄືນມານີ້ຕອບບໍ່ໄຫວພີ່ນ້ອງ. ຄັນຜ່ານມື້ໜຶ່ງໄປນີ້ ລາງເທື່ອຕອບແຕ່ເຊົ້າຈົນຄ່ຳເນາະ. ກະ FC ທີ່ວ່າເຄີຍທັກທາຍກັນນີ້ລະ ກະເຂົາເຈົ້າກະກົດໄລ້ເນາະ ໃຫ້ຄຳເຫັນ ແຕ່ວ່າກົດຕິດຕາມກະຜູ້ໜຶ່ງກົດໄດ້ເທື່ອດຽວ. ກະຂໍຂອບໃຈກັບ FC ທັງໄລຍະນີ້ເນາະ ປະເທດໄທ ທີ່ວ່າຂ້າພະເຈົ້າມາຢູ່ ມາແຕ່ລາວໄດ້ 3 ເດືອນກວ່າເນາະ. ກະທັງ FC ປະເທດໄທກໍຕິດຕາມມາຫຼາຍ ຂອບຄຸນນະຄັບ ອີກຄັ້ງເນາະ. ບໍ່ແມ່ນວ່າຂ້າພະເຈົ້າວ່າຂອບໃຈເຂົາເຈົ້າທາງປະເທດໄທ ເພາະວ່າສ່ວນຫຼາຍຊຸມື້ນີ້ກໍແມ່ນມາທາງປະເທດໄທຫຼາຍໆ ເພາະວ່າເປັນການທັກທາຍກັນເນາະ ລະຫວ່າງຢູທູບເບີ ແຕ່ວ່າ FC ຈາກຫຼາຍໆປະເທດ ຄືດຽວນີ້ກໍທາງໂຊວຽດກໍມີແລ້ວ ທາງຫຼາຍໆປະເທດເນາະ ກໍເຂົ້າມາທັກທາຍຂ້າພະເຈົ້າ. ກໍທາງຝຣັ່ງເນາະ ຫຼາຍໆປະເທດ ທາງປະເທດຈີນແດ່ ຈີນແຜ່ນດິນໃຫຍ່ບໍນີ້ ມີຮອດຢູ່ຊາອຸດີອາຣາເບຍ. ແຕ່ຫາກເປັນຄົນນັ້ນນະ ຄົນຫວຽດນາມເນາະ FC ຄົນຫວຽດນາມທີ່ໄປຢູ່ດູໄບແດ່ເນາະ ກໍທັກທາຍເຂົ້າມາ ກໍຂ ຂໍຂອບໃຈ ກັບເອື້ອຍເຍຍ ກັບເອື້ອຍຍ່ຽວ ແລ້ວກໍປະເທດຫວຽດນາມນີ້ກໍເຂົ້າມາຫຼາຍ ກໍທັງປະເທດອິນເດຍແດ່ ກໍທັກທາຍກັນໄປຊຸມື້. ກໍລາງຄົນກໍຮູ້ພາສາອັງກິດ ລາງຄົນກໍບໍ່ຮູ້ພາສາອັງກິດເນາະ ເພາະວ່າຂ້າພະເຈົ້າກໍບາງຄົນກໍຂຽນເປັນພາສາຝຣັ່ງມາ ພາສາອັງກິດແດ່ ກັບພາສາແຖວອັນນ່າ ຊາອຸດີບໍ ພາສາທາງ Middle East ເນາະ ຂ້າພະເຈົ້າກໍບໍ່ຮູ້ແທ້. ກະຝຣັ່ງນີ້ ພາສາຝຣັ່ງນີ້ ພາສາອັງກິດນີ້ກໍພໍໄດ້ ພາສາໄທນີ້ກໍໄດ້ ກໍຂຽນໄດ້ຢູ່ ພາສາໄທກໍໄດ້ເນາະ ກໍເວົ້າໄດ້ຢູ່ ກໍບໍ່ຄັກປານໃດດອກເນາະ. ຂໍໂທດເດີພີ່ນ້ອງເດີ ເມື່ອກີ້ເດີ ໄດ້ສຽງໜ້ອຍໜຶ່ງ ເພາະວ່າມີຄົນຕັດໜ້າ ມີຄົນຕັດໜ້ານະ ແລ້ວກະອາດທ່ານໄດ້ຍິນສຽງບໍ່ຈົບບໍ່ງາມໜ້ອຍໜຶ່ງ. ຫຼືວ່າຄົນຕັດໜ້າແບບໃກ້ໆນະພີ່ນ້ອງ ຕັດປັບໂລດນະເນາະ. ແຕ່ວ່າການຂີ່ລົດຢູ່ອາເມລິການີ້ຕ້ອງລະວັງ ເພາະວ່າລົດຫຼາຍ. ສ່ຳນີ້ບໍ່ຫຼາຍດອກ ແຕ່ວ່າແຕ່ລະຄົນມັນກໍຕ່າງກັນເນາະ ເພາະວ່າບໍ່ມີແຕ່ຊາດດຽວກັນ ຄົນກໍມາຫຼາຍ ແຕ່ຫຼາຍຊົນຊາດຊົນເຜົ່າ. ເພາະວ່າບາງຄົນກໍບໍ່ຮູ້ກົດຈະລາຈອນເດ້. ເຮົາກໍອອກມາຈາກຟຣີເວແລ້ວພີ່ນ້ອງເດີ. ກະປະມານນີ້ຊະເນາະພີ່ນ້ອງເນາະ ກະຂ້າພະເຈົ້າກະຊິຮອດບ້ານແລ້ວ ກະຊິຂໍປິດຄລິບ ກະຂໍຂອບໃຈພີ່ນ້ອງທີ່ເຂົ້າມາເບິ່ງ ກະຢ່າລືມກົດໄລ້ ໃຫ້ຄວາມເຫັນ ກົດຕິດຕາມ ແລະ ກົດກະດິ່ງພີ່ນ້ອງເດີ. So may I close clip. I will see you next clip. So thanks for watching. Don't forget to like, comment and subscribe, please. ຂອບຄຸນມາກຄັບຜົມນະ ຂໍປິດຄລິບ ຂອບຄຸນທີ່ເຂົ້າມາຊົມ ກະຢ່າລືມກົດໄລ້ ໃຫ້ຄຳເຫັນ ກົດຕິດຕາມ ພ້ອມດ້ວຍກົດກະດິ່ງໃຫ້ນະຄັບ. ບາຍບາຍ ຂອບຄຸນຄັບ ຂອບໃຈເດີພີ່ນ້ອງເດີ. Thank you very much. See you next clip. Bye.